ສະບາຍດີ ແຄປ້ອມເມັດຈຸກູຈຸກົນເດີຄັບ. ມື້ນີ້ກໍມາຢູ່ກັບຊ່ອງບ່າວລາວເໜືອອິນລີນະຄັບ. ກໍຈະພາທຸກຄົນມາດູເສັ້ນທາງຂອງເມືອງລາວທຸກຄົນ. ເສັ້ນທາງຢູ່ຂອງເມືອງລາວຈະເສັ້ນທາງຢູ່ເໜືອນະຄັບທຸກຄົນ ເສັ້ນນີ້ນະຄັບ. ດຽວຈະພາທຸກຄົນໄປດູດ້ວຍກັນເລີຍຄັບ ວ່າເສັ້ນທາງເສັ້ນນີ້ມັນເກີດອະໄລຂຶ້ນ ເປັນອະໄລມັນແປມັນຟັງເຍອະຂະໜາດນີ້ ເປັນອະໄລທີ່ແບບມັນບໍ່ມີການພັດທະນາມາຕໍ່ເນື່ອງ ຫຼືວ່າຍາວນານຈັກທີດຽວເລີຍທີ່ເຂົາຖິ້ມໄປທຸກຄົນ. ແຕ່ວ່າຂໍ້ມູນນີ້ຜົມກໍໄມ່ຮູ້ເໝືອນກັນ ແປຟັງເຍອະມາກເລີຍເນາະ. ປັດຈຸບັນ 2025 ນະ ຍິ່ງໜ້າຝົນຢ່າງປັດຈຸບັນນີ້ ຍິ່ງລົດບັນທຸກ ລົດບ້ານ ລົດເລັກລົດໃຫຍ່ນີ້ເດີນທາງໄປລຳບາກມາກເລີຍທຸກຄົນ. ເສັ້ນນີ້ກໍໄປທາງຊຳເໜືອນະຄັບ ເສັ້ນທາງແບບລຳບາກມາກເລີຍຄັບ. ຂອງວ່າປັດຈຸບັນນີ້ເນາະ ການສິນສົງຄາ ຫຼືວ່າການລົງທຶນໃນລາວເນາະ ຈີນເນາະ ຫຼືວ່າລົດບັນທຸກຕອນນີ້ເນາະ ມັນວິ່ງເຍອະ ມັນວິ່ງຫຼາຍຂຶ້ນບາດນີ້ ເສັ້ນທາງມັນເລັກ ເສັ້ນທາງມັນນ້ອຍ ມັນກໍເກີດທາງລົດມັນເສຍຫາຍ ມັນຟຸມັນຟັງຂຶ້ນໄປເລື້ອຍໆທຸກຄົນ. ຕອນແລກມັນກໍເປັນເສັ້ນທາງຢາງຕອນນັ້ນນະ ຕອນອະດີດນະ ມາປັດຈຸບັນນີ້ພັດທະນາໄມ່ທັນ ກໍເລີຍແປເລີຍຟັງເຍອະມາກທຸກຄົນ. ກໍເລີຍແບບວ່າ ທີ່ວ່າຜົມຈະມານຳສະເໜີໃຫ້ທຸກຄົນຊົມ ແລະໃຫ້ທຸກຄົນດູນະຄັບ ເສັ້ນທາງຫຼັກດ້ວຍ ແຕ່ວ່າມັນໄມ່ຈະເລີນທຸກຄົນ ມັນກໍເລີຍເປັນແບບນີ້ຄັບທຸກຄົນ. ໄປດູຄລິບດ້ວຍກັນຄັບທຸກຄົນ. ໂອ້ຍ ຕາຍແລ້ວ ສະພາບເສັ້ນທາງເອີຍ ລົງໄປຫາດຳເນີນເຊີຍ ລົງໄປຫາສາມແຍກເກົາຫິ້ງຫັ້ນ ກີ້ຜູ້ລາວຖ່າຍບໍ່ໄດ້ ບໍ່ທັນແຮງຮ້າຍແຮງ ມາທ່ຽວໜຶ່ງເປັນທ່ຽວໜຶ່ງ ມາທ່ຽວໜຶ່ງເປັນທ່ຽວໜຶ່ງ ທີ່ລຶກໂລເລີຍ ຕາຍແລ້ວ ບໍ່ມີທາງຢາງເດີ ທາງຊຳເໜືອນີ້ ຢາງກໍຂາດບ່ອນໆລະ. ເຄີຍຂຶ້ນເລະ 4 ເລະ 5 ກັບເລະ 2 ເຄື່ອງເບົາໆນີ້ ອັນຕະລາຍແທ້ໆໄດ໋ ທາງຊຳເໜືອນີ້ ໃສ່ເລກສູງບໍ່ໄດ້ເລີຍ. ລົດເຕັ້ນຂຸມມາໜຶ່ງນີ້ ເຄື່ອງກອງຫາຍາເລີຍ ກອງບັດດຽວເລີຍ. ນີ້ລະບໍ່ ຍັງວ່າລູກໃຫ້ເຈັບຂາໝົດ. ເບິ່ງແມ່ທາງ ຕາຍເດ້ທາງ. ທາງຊຳເຕີເນາະ ນີ້ແຫຼະທາງຊຳເຕີ. ແບບນີ້ ບ່ອນນີ້ແຫຼະ ເພາະວ່າເທປູນແລ້ວ ແຕ່ກ່ອນລະມາບໍ່ໄດ້ລົດລາກ. ການສົມຄວນເດ້ ແຕ່ວ່າເນາະ ແບບກ້ວຍໆນີ້ ບໍ່ໄດ້ກ້ວຍໆເດ້ ງ່າຍບໍ່ແມ່ນເດ້ ຍາກເຕີບ ຍາກເຕີບອັນນີ້ນະ. ຈະມີລົດມາຢູ່ ລົດຕິ່ງ ລົດເຊິ່ງນີ້ ມາລົດຕິ່ງ ເອົາລົດລາກມາ. ທາງຊັນເດີ ທາງຊັນເດີ ໄປທາງໃຕ້ເດີ ຊັນທັງຄົດເຫັນບໍ່ ປູຄອນກຣີດພຸ້ນນີ້ ເທື່ອບໍ່ຊັນເນາະ ພວກດຽວເດີບໍ່ຊັນນະ ຊັນນີ້ນະ 2 ເປີເຊັນພຸ້ນ. ແມ່ບັດລົງ ຈົ່ງພ້ອມກັນຕົບມືຊົມເຊີຍ ແລະ ເວົ້າຕາມຫຼັງຂ້າພະເຈົ້າຢ່າງດັງໆວ່າ ຊົມເຊີຍ ເສັ້ນທາງເດີ ຊົມເຊີຍ ຢູ່ຈຸງລົງເລີຍ ຊົມເຊີຍ ຍິງໄດ້ເລີຍ ຊົມເຊີຍ ຈົ່ງພ້ອມກັນຕົບມືຊົມເຊີຍ ແລະ ເວົ້າຕາມຫຼັງຂ້າພະເຈົ້າຢ່າງດັງໆວ່າ ຊົມເຊີຍ ຂຶ້ນບໍ່ໄດ້ລະ ຊົມເຊີຍ ຊົມເຊີຍ ຕົກເລີຍນີ້ ຊົມເຊີຍ ມີແປງດຽວເລີຍ ຈົ່ງພ້ອມກັນຕົບມືຊົມເຊີຍ ແລະ ເວົ້າຕາມຫຼັງຂ້າພະເຈົ້າຢ່າງດັງໆວ່າ ຊົມເຊີຍ. ຜົມກໍຈະພາທຸກຄົນມາດູເສັ້ນທາງຫຼວງຢູ່ທີ່ປະເທດລາວດ້ວຍນະຄັບ. ແຕ່ວ່າເສັ້ນທາງນີ້ຜົມໄມ່ແນ່ໃຈນະຄັບວ່າມັນເປີດ ມັນສ້າງມາໄດ້ກີ່ປີແລ້ວນະຄັບ. ແຕ່ຜົມໄມ່ຄຸ້ນເລີຍວ່າເສັ້ນທາງນີ້ມັນເສັ້ນທາງຫຼວງຢູ່ທີ່ໄຫນນະຄັບ. ດຽວຜົມຈະພາທຸກຄົນໄປດູນະຄັບ ວ່າເສັ້ນທາງເສັ້ນນີ້ມັນຢູ່ທີ່ໄຫນບ້າງນະຄັບ. ມັນມີແຄ່ສອງເລນນະຄັບ ເສັ້ນທາງລົດຢູ່ທີ່ປະເທດລາວນະຄັບ ເສັ້ນທາງດ່ວນນະຄັບ. ຜົມກໍໄມ່ເຄີຍເຫັນນະຄັບ ອັນນີ້ມັນເປັນທາງດ່ວນນະຄັບ. ຖ້າຜົມໄມ່ດູໃນຄລິບທີ່ເຂົາພູດອອກມາໄປແລ້ວ ວ່າອັນນີ້ມັນເປັນເສັ້ນທາງດ່ວນນະຄັບ ຜົມກໍຈະໄມ່ເຂົ້າໃຈ ແລ້ວກໍໄມ່ຮູ້ດ້ວຍຄັບທຸກຄົນ ວ່າປະເທດລາວເຮົາມີເສັ້ນທາງດ່ວນດ້ວຍຄັບ. ທາງດ່ວນ ທາງດ່ວນ ບໍ່ໄດ້ແລ່ນດົນແລ້ວ. ເຕີບແລ້ວບໍ່ໄດ້ແລ່ນນີ້. ລອງລົດໃໝ່ເບິ່ງດູ ລົດໃໝ່ຈະແລ່ນໄດ້ສ່ຳໃດທາງດ່ວນນີ້. ທຳມະດານີ້ເບິ່ງ ອັນນີ້ 80 ແລ້ວນີ້ ກ້າແລ່ນໄວ ແລ່ນໄວກໍຢ້ານ. ງາມຫຼາຍເດີ ທາງດ່ວນເດີ ວຽງຈັນວັງວຽງ. ແລ້ວສ່ຳນີ້ພໍແລ້ວ. ນີ້ລະມັດລະວັງເດີ ຄອຍດອກເກດເດີ ສຽງຮອນເມືອງຄອບນີ້ນະ. ຂຶ້ນລົງກໍຟັງສຽງລົດເຂົາເດ້ ວ່າແຕ່ເພິ່ນແຕ່ເຮົາໄດ້ຂຶ້ນມາເຈີລົດນີ້ຫຍຸ້ງເລີຍເດ້. ຍາກກັນໂມນບ່ອນນີ້ແຫຼະ ວານນີ້ເກືອບບໍ່ຂຶ້ນ. ແມ່ນໄປຟັງ ຍອມຮັບວ່າຍາກແທ້ໆ ບ່ອນນີ້ ແມ່ເຂົາເຮັດເບັ້ນນັ້ນນະ ມັນບໍ່ຂຶ້ນ. ລັນແທ້ໆ ເດ້ນີ້ເດ້ ລັນມັນສ່ຽງແທ້ເດ້. ນ້ອງໂຊເຟີມັນຄ່ອຍມັກນີ້ນະ.